ครับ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 คร
Oh, be I don't go za pissing ah, Pomona, a good minute to Pomoma, oh, my bello, Mace with his I do roll at Pomoa, oh, that pit door. A good pinny that pits in you, Pomoa, go on diga digena. Ming out early Biobia, while a blue she needed, but pinny there, turning a Biobia. A ตัวเนี่ยโดนมาโหสิโหเนี่ยบ่โหซาตรงลงนูบ่รู้เซมแม่ปิ้วแม่นี่อตันจ้าพี่แล้วตันจ้าเนี่ยตะบี้แล้วเลยคณะอยู่อ่ะนี่ถั่วพี่แล้วช้องนี่ล่ะบาเปียสรุปไอ้แม่คุณน่ะบอกเลยโหตากูล่ะမျိုးท้วงอ่ะแม่บรูดาโหท้วงใหญ่โหท้วงใหญ่ดอญูอ่ะเปียไอ้แม่ขေါง ยาวๆเอาสิยาวๆเอาสิยาวๆพอมอเราดิๆเล่นเนี่ยเวกูตายายเนี่ยล่ะไอ้ยาวๆเอาสิยาวๆเอาสิยาวๆพอมอเราดิๆเล่นเนี่ยเวกูตายายเนี่ยล่ะไอ้ยาวๆเอาสิยาวๆเอาสิยาวๆมงคลบากูก็อุเซียนเปลี่ยนคอนี่บาเลยไลน์อ่ะเนี่ยไม่กล้ามุยาได้เฉยนี้เนี่ยอุเซียนเปลี่ยนไปจูซานี่บาเลย အဲ့တော့အခုမင်းတို့ပြေးတာကတော့ဟိုဥစ္စာပြအခုမင်းဖြစ်ချင်တာပါလေမင်းပါလုတ်ပေးနိုင်လေအဲဘုံမောကအခုကမင်းနဲ့တိုင်းရက်ဆက်သွယ်ပြီးတော့နိုင်ငံလုံးကဓမ္မမိတ်ဆွေတို့တင်ပြမယ်မြန်မာနိုင်ငံသူမြန်မာနိုင်ငံသားတွေအဲကြောက်ဖြူရွာကလူငယ်တယောက်ရဲ့မှားယွင်းမှုကိုဝန်ခံတဲ့အနေနဲ့မင်းရဲ့ဝန်ခံမှုကိုရပြီဆိုရင်ဘုံမောကကျန်တဲ့သူတွေရောအဲ့လိုမင်းတို့ဝန်ခံနိုင်မလားအဲနောက်ပြီး
ဖြစ်စေခြင်းမူအဲမနစ်နာစေခြင်းမူအခုဖုံဖုံမင်းနဲ့ပြောတယ်ခုနပြောတဲ့ဥစ္စာလေးရိုက်ထားတယ်အခုတော့ဟိုတင်ငန်းလေးယုံပြီးတော့မှမင်းတို့တရားတည်းဖြစ်အောင်ပြန်ပြောပြတယ်အမင်းအဲဖြစ်နေတဲ့အချိန်နဲ့ဖြစ်ချင်တာလေးပြော ဒီပြောတော့ကျောင်းဆရာတော်ကြီးကိုလည်းဒီပြောဒီကပြန်ဝါရဲဒီပြောဦးတင်ပြီးတော့ဒီပြောတောင်းမှန်ပါဗျနောက်မလို့တော့ဦးဆရာတော်ကြီးကိုလည်းဒီပြောဆရာတော်ကြီးပေးတဲ့ပြစ်တောင်လည်းဒီပြောခံပါပါဆရာကြီးဥဒသနာပေးတဲ့ပြစ်တောင်ခံပါပါဗျကျောက်ပူဆရာတော်ကြီးဥဒနာအတက်လက်80ကျော်နေပြီကွာဘမုံအနေနဲ့ကမင်းတို့မလုပ်ဘူးလုပ်တယ်ဆိုတာကိုဟိုအတက်လက်ပြောရင်တော့မင်းနဲ့အတူချန်တဲ့သူတွေရောမင်း
ตัวซีไว้เนี่ยเหรอตัวคือกูแลกูซีไว้หลุดอ่ะเหรอหลุดได้จ้ะเผียโหตรุแล้วตรุเอ็งปัญญาช่องเนี่ยเอาตุ้ยเผียเอ้ยไอ้เหรอตรุแล้วตรุเตจะตรุเผียตะบี้တော့กวนแน่มานี่เราเผียเออหอบพี่ตัวจะหูยว่ากวนแน่มานี่เราเหรอเออแกมินลามิ้วต้นผิดแก่แล้วตะบอเลียวเปล่าบ่มินบลูซะพี่แล้วดีล็อกกะเลยอ๋อดีไลน์เนี่ยโหยောက်ตัวแล้วมินโนซะพี่แล้วบลูนี่ลุกแค่แล้ว အဲ့တပီတော့ဆားလို့ပြတာတော့တပီတော့အခုဟိုမျိုးသမီးရဲ့ကလေးတွေယောဂကြောင့်လုံးတယ်မရှိတာနဲ့ပဲတပီတော့ဆောင်းနေအစင်ပြတာနဲ့အဲဒီလိုမျိုးလေးအစင်ပြတယ်လိုင်းပေါ်မှာတွေ့တော့အစင်ပြတယ်ပြောစံကြတယ်တပီတော့လည်းလှုပ်လိုက်မိတယ်ဗျလှုပ်လိုက်မိပြီးတော့အခုဖုံဖုံကြီးရဲ့ဒီလိုင်းပေါ်တင်လိုက်တဲ့အခါကျတော့တပီတော့လည်းဟိုမှန်မှန်သိရတာနဲ့ဒီဒီချိန်တခါတော့လုံးမယ်ဆိုပြီးတော့တပီတော့
ตะบี้ออกไม่หลุดออกกูโลวงคันพี่รอกระดิเป้เด้เผ่นอกพี่รอตะบี้รอไฟล์ย้ายเลยสุดาแล้วตะบี้รอเตี่ยวเด้ตั่วตะไฟล์เนี่ยหลุดออกมาเผ่นเอ้าโหไม่ถูกสายมาอัจฉาตอเตี่ยวก็ไม่ถูกสายมาหลุดพี้เนี่ยตะคูตะบี้รออตันเนี่ยไลน์หมดแท้ตันนี่บาเด้เผ่นเอ้าโหอะดิโปอะดิโปนะอะดิโปนะอะดิไฟล์นะ อ๋อบ่อยากไม่เอาอ๋อเอาเอาเมียวผมไม่มีดีไฟล์ผู้ไผ่เลยกองลงเนาะเออเอาบ่ได้เปียเอาดีไฟล์ดีไฟล์ผู้ไผ่เลยสิได้ดาวันละบาเลยเออบ่ฮู้เปียตาตนาเออเอาเมียเอาเมียผมไม่มีดาผู้ไผ่เลยผมดาวโหลจินเลยบ่งลงเนาะเออตะกาตะกามาอีโตอ่ะเออกูก็มาเลยเนาะเออกูโกเลโกโกต้งเลยเนาะเออ มีเงินละเงินละส่วนน้อยอุ้งเงินเลยพงนะแบบกูสัตว์เลยอ่ะรู้ดันเลยเนี่ยพงนะแบบโอ้เอ๊ะแต่ตัวเนี่ยย้ายไปเนี่ยย้ายไปเนี่ยตรงเนี้ยคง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 ค
tan phain ne ha ri le phong ma shi de da aw min u sa hou la da blu ya le 嗯，对啊，不就别嘞？嗯，哎，罗，哎，罗，彭彪的啊，他十九、十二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 、
โอ้ยินหาดิแลป่าเดไอ้တော့พ่อบ่ราอะกูดีกองมาซื้อหยังดาโหโหบ่ยะก้านเซนตองเสียรออีดาโหษาดิไอ้ลูกไอ้บาพี่บาพี่ลูกเลยเอาตะกาตะมาเนี่ยเนาะดาเม้นตันเม้บ่16 17 2020มาร้องอ่ะลูกเนาะဒီလိုဒီဘက်ဆရာတော်ကြီးတရားကျင့်ကြအားလုံးရဲ့ဆာလင်မိတ္တန်ဆာလင်ပြီးတော့ပုံနေလို့ဒါမိတ္တန်နဲ့မိတ္တန်နဲ့လှုပ်ထားတာပါဗျာအဲ့တော့ဒါမင်းအတန်နဲ့တခြားပုံနေနဲ့မိတ္တန်မှာမဟုတ်တော့ပြန်ရိုက်ပြီးတော့လှုပ်ထားတယ်ဒီအတန်ဟိုဖုံးတစ်လုံးနဲ့ဖွင့်တယ်ပြန်ပြီးတော့ရိုက်ထားတာဖြစ်မယ်ပေါ့ဟုတ်တယ်နော်ဒီမှာဒီမှာအဲ့လားဗျာတတိယအတန်အောင်ပဲယူပြီးတော့မိတ္တန်ထည့်တာပါဗျာထည့်တာအေးအဲ့သူရဲ့အဲ့သူလည်းအဲ့ဘလူလောက်တာအဲ့ဒါကြောင်မောကြောင်မောဇာတိပါဗျာချိုးမင်းထက်သူအဖေမင်းရဘလူလဲဖေနာမေဦးတေအောင်ဒေါကမာဦးပါဗျာအမင်းမျက်နာမပေါ်တော့မင်းမျက်နာမပေါ်တော့ဘောကင်မရာကြီးကဖုန်းလမ်းမအေးဟုတ်ပြီဆိုတော့အဲ့ဒါနဲ့ပတ်သက်လို့မင်းဘလူမြင်လဲဘလူခံစားရလဲအဲ့ဒါနဲ့ပတ်သက်ပြီးတော့တပီတော့သတော်ကသူ့ကိုလည်းဖုန်းဆက်တယ်ဗျာဒီဖုန်းနံပါတ်ကိုတွေ့တော့တပီတော့အတိုင်းဖြစ်နေတော့ဒါကူရမင်းငါပြောတော့ငါအတန်ယူထားလေ6တင်များရှိလို့ပြတပီတော့တမဟိုရှစ်သက်ကတော့ဒီပြောဖိုင်အများကြီးဆိုတော့တပီတော့လည်းအခုမလုပ်တော့ပဲဟိုတမလုပ်တော့ပဲဟိုဒီတော့အတန်ကြီးကိုမိတ်လူဆိုင်မှာမိတ်လူဆိုင်မှာတပီတော့အတန်ကြီးကိုထည့်ပြီးတော့ဒီအတူလောက်တဲ့အတွက်ကိုတပီတော့အတွက်ဒါအန္တရာယ်ရှိရဲ့ဗျာဟမ်ဖုံဖုံကြီးကဖုံဖုံကြီးကသတိပေးထားတဲ့အသားနဲ့တပီတော့ကလည်းနာခံပြီးတော့ဝန်ခံပြီးတော့တပီတော့ဆက်မလုပ်တော့ဘူးဆိုတဲ့အကြောင်းတပီတော့ကလည်းတရိုက်တန်ချထားတယ်ဒါကိုတပီတော့မလုပ်တော့ပဲနဲ့အခုတပီတော့အတန်ကြီးကိုဒါအတုပလှုပ်ပြီးတော့ကုမ္ပဏာဆိုင်ကလှုပ်ပြီးတော့လှုပ်တဲ့အတွက်ကိုတပီတော့မှအန်ရရှိလို့ဖုံဖုံကြီးကိုတပီတော့စတော့ဖုံးဆက်ပြီးတော့ရှောက်တင်တာပါဗျာအခုလှုပ်တဲ့သူစီအတန်ကိုယူပြီးတော့မိတ်ဆွေဆိုင်မှာလှုပ်တာပါဗျာဖုံးပြောတော့သူ့ဘန်သူတမျိုးပြောတာပါဗျာအဲ့ဒါအကြောင်းအဲ့တော့ तू ကမဟုတ်ပါဘူးလို့ညင်းလိုက်ရင်လမျိုးထွန်းမင်းအနေနဲ့ဘယ်လိုရှင်းမလဲအဲ तू ကမဟုတ်ပါဘူးလို့ညင်းလိုက်ရင်တပီတော့မှစတော့သူနဲ့ဖုံးပြောထားတဲ့ recording ရှိပါရဲ့ဗျာဟုတ်ပြီအဲမင်းရဲ့မှတ်ပုံနဲ့နံပါတ်ကဘယ်လောက်လဲပြောမှာပုံနေနံပါတ်က40မြင်းတော့လပတ်တာနိုင်ပါဗျလပတ်တာနိုင်23 3 3 5 3ပါဗျ
Obi, I don't know. Don't know. Don't know. Don't know. Send me down Labada night. Hala. Never. So I go up among our good men at your name, eh? A good dima. Mino, look at us all upon the mammy's very deep upon the men, Mia Bialame, Dima Bales, or a daytime canal, Yida, Guga, Sa, Mani, eh? The mammy's very deep of Georgia Naga, a good yes and a land at home, the Serona, Sally Ganan, look at a hurry, Da, Tabuma, a good to Lujan car is a daytime canals with Sao Chile champion. ပလောက်အဲစာမတက်ပေမတက်ဖြစ်တယ်လေအဒိဋ္ဌာန်အောင်မှားနေတယ်ဒါကြီးတစ်ခုလုံးကအဲ့ဒါမျိုးလောက်ပြီးတော့တနိုင်ငံလုံးကိုရှိတယ်အခုမင်းတို့စီကဝင်ဝင်ရပဲရတယ်အခုမင်း၄သိန်းကျော်ရတာမင်းပဲရတယ်၄သိန်းကျော်ရတာဗျာတပည့်တော်တို့အဲဟိုအရှင်ဘုရားပြောဆိုတပည့်တော်တို့ဒီစားဒီကနိုင်းယူရလူတွေရပါဗျာဒီသုံးလုံးကနိုင်းယူရလူတွေကဒီနံပါတ်နံပါတ်ဆက်နံပါတ်လိုချင်တဲ့လူတွေကတပည့်တော်တို့ ဟုတ်ပြီအဲ့ကြတော့ဖုံးပြောတာခုနကမင်းကိုလည်းဖုံးဝင်နေတော့သဘောရပြောပြီမင်းကဟိုမတမာရဲ့နီးနဲ့ပဲရှာပြီးတော့ပဲကောင်းတာလှုပ်လို့အဲခုနကတခိုးကြီးငတ်တဲ့ပြားလာလူတွေပဲပြန်ဝေတယ်ပြောပြောဘကွာတခြားရသင့်ရတိုက်တဲ့နေရာရှာပြီးဝေတကယ်တော့လေခိုးမှုကခိုးမှုအပြစ်ဖြစ်တယ် เนาะแม่หลู่ได้กุตัวหลู่ได้กุตัวอภิเผ็ดเด้ดาเรียกตัวโหป้องอยู่เลยเหมี่ยวตีจ้าดิผิดตาไอ้တော့แม่น้อมไม่หลุดออกสู่ล่ะหล่าမျိုးท้วนนี่เนี่ยตีจ้าล่ะพ่อๆอะตีจ๋ามาเด้ตีจ้ามาเด้พะตีจ้ามาเด้พะเอ้เกยเมียเมียตีบิ่ออุตุงกะติโหเกยเมียเมียเมนทัดลุ้มเหมือนส่วนพ่อๆอ่ะบ่มันเปล่าเหมี่ยวอูลิเอ ဘယ်လိုဖြစ်တာလဲဟယ်လိုဟယ်လိုကြားရပြအေးမင်းပုံပြောက်သွားတယ်အဒီမှာဖွင့်လိုက်ပြဖွင့်လိုက်ပြမပေါ်ဘူးလားဗျမပေါ်သေးဘူးဖုန်းစီမှာမပေါ်သေးဘူးဟုတ်တပည့်တော်ဖုန်းလဲစက်ပိတ်တော့မယ်ဗျအော်အေးကောင်းပြီအဲ့လိုဆိုရင်တော့ဖုန်းကမင်းတို့ဆက်လုံမဲ့လုပ်ငန်းတဘောကိုဖုန်းသိကျင်တယ်မင်းတို့ဘာလုပ်မလဲဆိုတော့အဲ့ဒါကိုဟိုပြအောင်မေးတာပါမင်းအခုကဲမင်းကတော့ဝင်ခံပြီအင်း ပဲပဲဒီဟိုပဲဒီဟိုတော့တောက်ရပြပဲဒီဟိုနဲ့မှာအသင်းညွန့်နဲ့တော့ချက်ကြည့်မှာဗျအခုရောက်ပြီလားရောက်ရင်တခါရဲ့ရှင်းလဲအောင်လို့ပါဒီမှာတပည့်တော်ဟိုမှာကျောင်းနေတဲ့နေရာလဲတကယ်ဟိုတော့ခေါင်းကြီးတော့ဆိုလာပြားလေးနဲ့တွင်းနေရတော့အဲ့လိုခက်ခဲဖြစ်နေဗျဘုံအသင်းမို့ကလဲကောင်းပါပြီဘုံဘုံပြောချင်တာကတော့မင်းတို့အဲလူတွေကိုမင်းတို့တော့ဓာချင်းလိုက်ချင်းနေမင်းတို့လူတွေတတ်ဖို့လုပ
ना सो अने उजे अने ब्याजे ना उजे अने दिखली ने गुटे सौने तुरु सल सू नुरे तुरु फिर छिन्ना रही उजनु बका वहां वो भी सौ या पीजे चिन्हलु अकाउं नो उजनु सीजन निभारे और माँ खाने दुए ना फिर बोला मैं फिर दिए उजनु मामी सू इन कुी सौ जाए मैं मा को भादा गो छाने को लुमियो को दागो फैसी चें पोगोरी यो भाबू सिलें तो अच्छे दीदिया ने लेमा तो आबू जीवे भी रो उजें सौ छे और मूटिया ने मिया भी मैं दुर्भाले ठीक है ठोका मिया आओ से मैंने ढमाने से मैंने भो या बाजे लो सुटो है सन्ना भी लाई भारे आलू छमी नहीं बैंडा इमिया छन्ना शिवाजी